ຢູ່ໃນພະສູດເນາະ ກໍມີ ພຸດທະເຈົ້າສະແດງຫຼາຍທີ່ສຸດ ອະນຸປຸບພິກະຖາ ເພາະວ່າມັນເປັນຄ້າຍໆ ກ່ອນເຮົາຈະຍ້ອມຜ້ານີ້ນະ ເຮົາຕ້ອງຊັກກ່ອນ ຫຼືວ່າເຮົາຈະແຕ່ງໂຕນະ ເຮົາຄວນຈະອາບນ້ຳກ່ອນ ເປັນເພິ່ງສະບູ ເປັນນ້ຳ ເພາະ ແລ້ວເຮົາຄ່ອຍຈັ່ງແຕ່ງໂຕ. ອັນນີ້ເໝືອນກັນ ພະພຸດທະເຈົ້ານີ້ຈະໃຊ້ໂຕນີ້ກ່ອນ ຊັກຟອກອັດທະຍາໄສທີ່ມັນຫຍາບ ຖ້າແມ່ນຜ້າກໍແມ່ນຜ້າທີ່ມັນເກົ່າ ຕ້ອງຊັກເອົາຂີ້ໄຄຂີ້ອັນນີ້ອອກໃຫ້ໝົດກ່ອນ ເວລາຍ້ອມມັນຈຶ່ງຊິຕິດດີ. ໝາຍຄວາມວ່າເວົ້າແຕ່ຫຍາບໆໄປຫາລະອຽດ. ເບື້ອງຕົ້ນກໍໃຫ້ທານກ່ອນເດີ ໃຫ້ທານ ເສຍສະຫຼະຫຍາບໆໄປກ່ອນ ພື້ນຖານ. ຕໍ່ໄປສີນລັກຂະຖາ ເອົາ ເຂົ້າມາໃກ້ໂຕເລີຍເດ້. ທານນີ້ຍັງຢູ່ໄກໂຕເນາະ ສີນລັກຂະຖາມາໃກ້ໂຕເດ້ ຢູ່ກ່ຽວກັບການປະພຶດກາຍວາຈາດີ ຮຽບຮ້ອຍ ສີນນີ້ນະ. ຕໍ່ມາບັດນີ້ຫຍັບຂຶ້ນເລີຍເດ້ ສັກຂະຄາຖາ ອ້າວ ອັນນີ້ເປັນຢາຫອມເດີ ໃຫ້ຢາຫອມລາງວັນເດີ ຖ້າເຈົ້າໃຫ້ທານນະ ເຮັດບຸນນະ ເຈົ້າຮັກສາສິນ ເຈົ້າຈະໄດ້ໄປສະຫວັນ. ອັນນີ້ຫຼອກ ໝາຍຄວາມວ່າລາງວັນ ຖ້າແມ່ນຫຼິ້ນການພະນັນກະໃຫ້ເຈົ້າກິນກ່ອນ ໃຫ້ກິນນະ. ບັດນີ້ນີ້ຫັກຄໍເຈົ້າເດ້ບັດນີ້ ເມື່ອເຈົ້າຕິດຂ້ອຍແລ້ວ ຂ້ອຍຊິເອົາເຈົ້າເດ້ ຂ້ອຍຊິເອົາເຈົ້າລົ້ມຈົມເດ້. ໄປເວົ້າເລື່ອງໂທດຂອງກາມ ເຈົ້າຊິໄປສະຫວັນ ເຈົ້າກໍບໍ່ພົ້ນທຸກ ເຈົ້າກໍຕິດຢູ່ໃນກາມະຄຸນຫ້ານີ້ແຫຼະ ຮູບ ສຽງ ກິ່ນ ລົດ ສຳຜັດ. ເຫັນບໍ່? ພຸດທະເຈົ້າຫັກເລີຍເດ້ ຫັກມຸມເລີຍເດ້ ໃຫ້ເຈົ້ານີ້ເກີດຄວາມສະຫຼົດສັງເວດຕາຍ ໄປສະຫວັນນີ້ຍັງບໍ່ແມ່ນຫວາ ຍັງບໍ່ແມ່ນ ຍັງບໍ່ແມ່ນ ຫັກມຸມເລີຍ. ແລ້ວເຮັດຈັ່ງໃດຊັ້ນນະ? ຖ້າແມ່ນເວົ້າໄປຕາ ໃຫ້ເຈົ້າອອກຈາກກາມ ຄືເນກຂຳມະ. ບໍ່ໄດ້ໝາຍຄວາມວ່າຈະຕ້ອງໄປບວດເປັນພະ ໝາຍຄວາມວ່າອອກຈາກກາມນີ້ເຮັດຈັ່ງໃດຮູ້ບໍ່? ໃຫ້ປະຕິບັດທຳ. ຖ້າບວດແລ້ວບໍ່ປະຕິບັດທຳ ອອກກາມໄດ້ບໍ່? ບວດແຕ່ກາຍ ໃຈບໍ່ບວດເປັນຈັ່ງໃດ? ເພາະວ່າໂຕຢູ່ວັດ ຈິດຢູ່ບ້ານ ເປັນຈັ່ງໃດ? ບັດນີ້ບາງຄົນເນາະ ບໍ່ບວດ ກາຍບໍ່ບວດ ແຕ່ໃຈບວດ ເປັນຈັ່ງໃດ? ຢູ່ບ້ານຢູ່ເຮືອນນຳຫັ້ນແຫຼະ ແຕ່ປະຕິບັດທຳຢູ່ ເອົາໄປມາບັນລຸທຳຊ້ຳ. ຄົນນະຄອນສາວັດຖີນະ 70 ລ້ານນັ້ນນະ ບັນລຸທຳໄປ 50 ລ້ານ. ແລ້ວໃຜລະເປັນພະເບິດບໍ່? ບໍ່ແມ່ນ ເປັນໂຍມນີ້ແຫຼະ. ນີ້ແຫຼະເຂົາບວດໃຈ. ສະນັ້ນນີ້ ຈະຢູ່ໃນຖານະໃດບໍ່ກ່ຽວ ທຳມະພຸດທະເຈົ້ານີ້ບໍ່ໄດ້ກ່ຽວກັບສະຖານທີ່ ບໍ່ກ່ຽວກັບເພດ ບໍ່ກ່ຽວກັບໄວ ໝາຍຄວາມວ່າກ່ຽວກັບການປະຕິບັດ. ສະນັ້ນເນາະ ໝາຍວ່າເນກຂຳມະໂຕນີ້ນະ ຖ້າຜູ້ໃດອອກຈາກກາມໄດ້ແລ້ວເປັນຈັ່ງໃດ? ເພິ່ນບອກວ່າຄືໄມ້ແຫ້ງ. ໄມ້ແຫ້ງນີ້ເອົາມາສີໄຟນີ້ລຸກເດ້ ຖ້າໄມ້ດິບນີ້ບໍ່ລຸກເດ້ ບໍ່ຕິດເດ້ ບໍ່ຕິດເດ້. ໝາຍຄວາມວ່າບວດແຕ່ກາຍ ໃຈບໍ່ບວດເນາະ ຈິດໃຈຍັງຂ້ອງຢູ່ ຊຸ່ມຢູ່. ມັນເໝືອນໄມ້ດິບ ເອົາໄວ້ເທິງບົກ ເອົາໄປສີໄຟ ຕິດໄຟບໍ່? ບໍ່ຕິດ ບໍ່ຕິດເດ້. ແຕ່ວ່າຖ້າເປັນໄມ້ແຫ້ງນະ ເອົາໄວ້ໃສນະ ສີໄຟຕິດເດ້. ອັນນີ້ກໍເໝືອນກັນ ໄມ້ແຫ້ງກໍຄືຄົນທີ່ອອກຈາກກາມ ໃຈບໍ່ຢູ່ໃນກາມ ບໍ່ຂ້ອງໃນກາມ ປະຕິບັດທຳຢູ່. ພວກນີ້ນະ ປະຕິບັດຢູ່ໃສກໍບັນລຸ ບໍ່ປະຕິບັດກໍໄດ້ ໄປຟັງທຳກໍບັນລຸ. ເທວະດາບັນລຸທຳ ພະພົມບັນລຸທຳນັບໄດ້ບໍ່? ບໍ່ໄດ້. ມະນຸດບັນລຸທຳນັບໄດ້ບໍ່? ບໍ່ໄດ້. ພະບັນລຸທຳຫຼາຍປານໃດ ສູ້ເຂົາເຈົ້າໄດ້ບໍ່ລະ? ສູ້ອອກຕົນຍາດໂຍມໄດ້ບໍ່? ຊິສູ້ໄດ້ຈັ່ງໃດ? ມີໜ້ອຍດຽວ ທຽບປະລິມານໄດ້ບໍ່? ແມ່ນບໍ່ລະ? ສະນັ້ນອາດຕະມາຈຶ່ງບອກວ່າ ຫຼັງຈາກພຸດທະເຈົ້າສະແດງອະນຸປຸບພິກະຖາ ຊັກຟອກໃຫ້ກິເລດຫຍາບໆນີ້ອອກໄປເລື້ອຍໆ ອອກໄປເລື້ອຍໆ ແລ້ວກໍຍັດອະລິຍະສັດສີ່ເລີຍ. ຍ້ອມ ເອົາສີຍ້ອມໄປເລີຍ ຕິດບໍ່? ຕິດ ຕິດດົນດ້ວຍ. ຖ້າບໍ່ຍ້ອມບໍ່ຕິດໃດ. ສະນັ້ນພຸດທະເຈົ້າຈັ່ງໃນຕົ້ນພຸດທະການນີ້ ປຸບພິກະຖາຫ້າ ແລະ ອະລິຍະສັດສີ່ ອະນຸປຸບພິກະຖາຫ້າ ອະລິຍະສັດສີ່ ແບບນີ້ຕະຫຼອດ ຕະຫຼອດ ຕະຫຼອດ ຕະຫຼອດເລີຍ. ໝາຍຄວາມວ່າທຳມະທີ່ພະເຈົ້າໃຊ້ຫຼາຍນີ້ກໍຄືຕົວນີ້ ອະນຸປຸບພິກະຖາຫ້າ ແລະ ອະລິຍະສັດສີ່ ທີ່ອາດຕະມາເວົ້າເມື່ອກີ້ນີ້ວ່າ ຂໍ້ທີສີ່ຄືກາມາທີນະວະນີ້ນະ ແລ້ວກະສຸດທ້າຍກໍເນກຂຳມະ ຖືກຕ້ອງ ຖືກຕ້ອງທີ່ສຸດ. ບັດນີ້ເປັນຫຍັງພະໄຕປິດົກລາວຈຶ່ງ 45 ເຫຼັ້ມ ເອົາຕາມບາລີ ຂອງມະຫາມະກຸດຫັ້ນ ເອົາອັດຖະກະຖາໃສ່ເຂົ້າໄປ ມັນກໍເລີຍ ບາລີອັດຖະກະຖາບວກກັນກໍເລີຍເປັນ 90. ຖ້າຈະເຮົາໃນອະນາຄົດຕໍ່ໄປນະ ຖ້າເຮົາຕ້ອງການພັດທະນາ ເຮົາກໍຄວນຈະເຮັດອັດຖະກະຖາຕື່ມ ເພາະອັດຖະກະຖາຈະອະທິບາຍບາລີເດ້. ຄວາມຮູ້ຂອງເຮົາບໍ່ເຖິງ ເຮົາອະທິບາຍບໍ່ໄດ້ ຕ້ອງອາໄສອັດຖະກະຖາຈານ. ອັດຖະກະຖາຈານເປັນລະດັບໃດ? ພະອັດຖະກະຖາຈານນີ້ເປັນລະດັບພະອະລະຫັນເດ້ ບໍ່ແມ່ນພະກະຈອກເດ້. ຊິບອກໃຫ້. ບາງຄົນໄປດູຖູກອັດຖະກະຖາ ລະວັງເດ້ ລະວັງອາລິຍຸປະວາດເດ້. ຮຽນບໍ່ເຖິງນີ້ໄປໂມເມບໍ່ໄດ້ເດ້. ຢ່າໄປທ່ຽວໄປຕັດທຳມະພຸດທະເຈົ້າ ຢ່າໄປຕໍ່ເດ້. ນະລົກຊິກິນຫົວເດ້ ອາລິຍຸປະວາດເດ້ ຊິບອກໃຫ້ເດ້. ຕົກນະລົກບໍ່ຮູ້ໂຕເດ້. ແນ່ ລະວັງໂຕນີ້ເດີ ຊາວພຸດເຮົານະ ເປັນອັນຕະລາຍຍິ່ງກວ່າທຳດ້ວຍນະ. ອັນນີ້ກໍຝາກໄວ້ເນາະ. ສາທຸຂະນ້ອຍ. ຖືວ່າພໍ່ດັອກເຕີມີຄຳຖາມ ແຕ່ບໍ່ໄດ້ເພີ່ມ ແມ່ສຸ